is Radio Free Asia. The following program is in Burmese. Mingla ba kamya. Dini natao sakon kunye audubala sa tonye tao jani. RFA lulate asha atam ya mabayin sisene ko American Birangu Washington DC Muro gani sa atin atan lwene ba kamya. ကျွန်တော်ကမောင်ဆိုပါကျမကမောင်ပါရှင်RFM နဲ့ပိုင်းစီစဉ်ကိုမြန်မာစံတော်ချိန်မနက်9:00ကနေ8:00အထိလိုင်းနိုမီတာ16.9နဲ့25ရောဂါနေတိုက်ရိုက်ထုတ်လွှင့်ပေးနေပါတယ်ဟုတ်ကဲ့မကမောင်ကျွန်တော်တို့သတင်းတွေအရင်ဆုံးကြီးညာအောင်လားခင်ဗျာဟုတ်ကဲ့ပါရှင် နိုင်ငံတော်တိုင်ပင်ခံပုဂ္ဂိုလ်ဒေါက်အောင်ဆန်းစုကြည်က Yakai Bine Achini Nepatabi, Nanganagaya Ayon Sai Wivamu Emran Chima Jong, Nanganagaya Dabora Amirigo Nale Tishibule Lujo, Daime Mimido Nangaya Achiniko, Mimido Pidu Pidadu Lau, Perugama Madina Jone, Dipatana Pishinye Dre, Mimido Yinumu in Aga Dali, Adiga Picho, Marinaga, Pioja Laparekamia. Dice Mam Yamananga Nine. Lucia Shida Drigo, go looked in Dadrigo, Maman Gangan, Ye didn't Tidi Yau Yau, Loka in Nibo, Yejibale. We banjate, Susaja Drigo, Zagane, Topian Chepa, Nida De, Let Dre, Lusong Jetri, Dote Mu, Yala Dine, Kabago Piata Tabo, Jamara Lusong Dora, Machipale. The Mati Drigo, Java Reni Yaga, Sua by Media Driga, Timbiara Megoma, Don San Sujiga, the kind being a better than a better be Sawa Yame Uzabe Lunga Tongu Shijo. Ludajan Sanamu Ukunji Titi Baby Doka there with Yan Lakany. Ne Pianlenia Chata Yene. Tho Dida Pomyo Yene Yeshi Paripaka Kingway Yiru Chichong Piovare. The Setemabe Eddie Lungas in we all mean yedwe Nangano Asoyane to Biruin Piba Nanganwe for Zidwine Ludaza Bowdo Bow and I met Yanya the Kugo. Yakai Bine Dwin Ludajan Sanamu Akunji at Helpan Bey Pianle Nia Chata Ye Pomyo Simangango Ami Baby ဒီမကိုယ်တိုင်ဥဆောင်ကဘင်္ဂလားဒေ့ရှ်နိုင်ငံကပြန်လာမဲ့သူတွေအတွက်ဒါမကတိုင်းနဲ့မြို့အစရှိတဲ့တိုင်းသားတွေဟိန္ဒူဘာသာဝင်တွေရခိုင်တိုင်းသားတွေအားလုံးအတွက်ဆောင်ရွက်မှာဖြစ်ကြောင်းပြောပါရခင်ဗျာ။ကြီးငင်အေဂျင့်တိုးတက်ဖွံ့ဖြိုးတဲ့ရခိုင်ပြည်နယ်ဖြစ်ပေါ်လာရေးအတွက်လက်တွေ့တိုးတက်မှုရလဒ်တွေနဲ့ပြသဖို့ကြိုးပမ်းဆောင်ရွက်မဲ့ဒီစီမံကိန်းမှာပြည်သူ
ပါတယ်အဲ့ဒီစီမံကိန်းအတွက်ပြည်သူတွေပါဝင်ကူညီနိုင်မဲ့လုပ်ငန်းရှင်တွေကိုအော်တိုဘာလ3ရက်နေ့ကစပြီးအင်တာနက်ဝက်ဘ်ဆိုက်အပါအဝင်နိုင်ငံပိုင်သတင်းမီဒီယာတွေကကြေညာမှာဖြစ်ကြောင်းနဲ့နိုင်ငံတကာရောက်မြန်မာတွေနဲ့မြန်မာနိုင်ငံပေါ်စေတနာထားတဲ့မိတ်ဆွေတွေအနေနဲ့လည်းနိုင်ငံခြားတန်ယုံတွေကတဆင့်ပါဝင်ကူညီနိုင်မှာဖြစ်ကြောင်းတော်အောင်ဆန်းစုကြည်ကပြောကြားသွားခဲ့ပ
ကျွန်တော်တို့ကမြန်မာနိုင်ငံဆိုင်ရာအမေရိကန်တမ္မကြီးစကော့မာဆယ်နဲ့ရန်ကုန်မြို့ကဆရာဒရီဘိတ်မှာဖော်ထုတ်နေတာတွေ့ဆုံရမှာပြောကြားခဲ့တာဖြစ်ကြောင်းဘုံချုပ်မှုကြီးမင်းအောင်နိုင်ကသူ့ရဲ့ Facebook လူမှုကွန်ရက်ဆာမျက်နှာမှာဖော်ပြထားပါတယ်။ကာကွယ်ရေးဦးစီးချုပ်နဲ့တွေ့ဆုံစဉ်မှာအမေရိကန်တမ္မကြီးက Bangladesh Nangan Bago, Lunga Danger, Trapi Game Hoopo, Dita Duna Maka, Nangan Kaba, Suey Navy, Nyamanang and Bo, P. Amyasa, Shinir Swarego, Sunyaga Jayama, Kakwe Yuzi Joga, Trapi Dwagajari, Dokate, Yedraha, Check Atari, Uyip Chibi, the Dame Media Rigaba, Chet Train, Pobiani Jump, Josugabari, Chainamare, Manang and Yakandine, Chinirina Badabiro, Dini Audubala Saton Yet, Taujani, Yunjuni Gonsi, the Cape Sea Wima, Jana Wede, Chimba Mapibari, Dijana Wema, ကုလသမဂ္ဂတွင်မှုချုပ်ဟောင်းကော်ဖီအန်နန်ကမွတ်စလင်ဒုက္ခသည်နှင့်ပတ်သက်ပြီးတင်ပြမယ်လို့သိရပါတယ်ရှင်။မြန်မာတပ်မတော်ကိုဂုံတိတ်ခါညှိုးနှမ်းဆွေးမှုနဲ့တရားစွဲဆိုခံခဲ့ရတဲ့ရခိုင်ပြည်လူမျိုးရေးပါတီ ALP ပြန်ကြားရေးဒုတာဝန်ခံဗိုလ်မှူးခိုင်မျိုးထွန်းကိုစစ်ထွေမျိုးနဲ့တရားရုံးကဂျာဗာဘရိနေမှာထောင်ဒဏ်တစ်နှစ်ခွဲချမှတ်လိုက်ပါတယ်ခင်ဗျာ။ရခိုင်
မြန်မာတပ်မတော်ဘက်ကလူအခွင့်အရေးချိုးဖောက်မှုတွေရှိနေတဲ့ဆိုပြီးရခိုင်ပြည်လူမျိုးရေးပါတီ မြန်မာနိုင်ငံတွင်ပါလူမျိုးတုံးတပ်ဖြတ်မှုမရှိဘူးလို့ဂျပန်နိုင်ငံဆိုင်ရာမြန်မာတပ်မကြီးဥတုရင်တန်းစင်ကငင်းဆိုလိုက်ပြီးတော့အစိုးရဟာပြဿနာဖြစ်ပွားရာဒေတာတွေကလူတွေကိုလူသားချင်းစာနာမှုဆိုင်ရာအကူအညီတွေပေးနေတယ်လို့တို့ပြုံမြို့မှာသတင်းထောက်တွေကိုပြောခဲ့တာဖြစ်ပါတယ်ပြည်တော်တမကကဆွဆွဲနေတဲ့လူမျိုးတုံးတပ်ဖြတ်မှုလူမျိုးစုရှင်းလင်းမှုဆိုတဲ့အတုံးနှုံးတွေကိုမြန်မာအစိုး
ဒီလိုရီဖြစ်လာရတဲ့ဆိုတာမြန်အောင်ကြည့်ကြဖို့လဲသူကတိုက်တွန်းလိုက်ပါတယ်မြန်မာနိုင်ငံမှာဘာသာရေးပြိပခမရှိဘူးလို့လဲသူကထပ်ပြီးတော့ပြောခဲ့ပါတယ်ရှင် ဘင်္ဂလားဒေ့ချ်အစိုးရကသူတို့နိုင်ငံရောက်ရခိုင်ပြည်နယ်ကမွတ်စလင်ဒုက္ခရဲတွေကိုအကူအညီပေးနေတဲ့အစ္စလာမ်ကယ်ဆယ်ရေးအဖွဲ့၃ဘွဲ့ကိုပိတ်ပင်လိုက်ပါတယ်ခင်ဗျာနိုင်ငံတကာအဖွဲ့နှစ်ခုဖြစ်တဲ့မွတ်စလင်အိတ်နဲ့အစ္စလာမစ်ရီလီဖ်တို့အပြင်ဘင်္ဂလားဒေ့ချ်ခြေဆိုင်အလာမာဖတ်လူလာဖောင်ဒေးရှင်းတို့ကိုအခုလိုအမည်ပြစီရင်သွင်းလိုက်ကြောင်းအနာရအဝါမီလိ
ဒါပေမဲ့ဒုက္ခတဲ့တွေကိုစစ်သွေးကြွတွေဖြစ်လာအောင်တိတ်တင်းဒါတွေရှိတာနိုင်တဲ့အတွက်အထူးကြမ်းမှာစုံစမ်းစစ်ဆေးနေကြောင်းဘင်္ဂလားဒေ့ရှ်လွှတ်တော်နိုင်ငံရေးအမြင့်ဆုံးကော်မတီဝင်တစ်ဦးကပြောပါတယ်ဒုက္ခတဲ့တွေကိုဘယ်သူတွေကူညီနေတယ်လဲဘာကြောင့်လဲဘယ်သူတွေကထောက်ပံ့နေတာလဲအဲ့ဒီထောက်ပံ့ငွေတွေနဲ့ဘာတွေဆောင်ရွက်ကြမှာလဲဆိုတာကိုလုံခြုံရေးအရဆောင်ကြည့်န
ပြည်ရတဲ့တရင်6ပတ်အတွင်းတန်ဝါလောက်ရှိတဲ့ရိုဟင်ဂျာမွတ်စလင်တွေဘင်္ဂလားဒေ့ရှ်နိုင်ငံနဲ့ဝင်ရောက်လာတဲ့ကိစ္စနဲ့ပတ်သက်ပြီးမြန်မာအာဏာပိုင်တွေနဲ့ပြောဆိုမယ်လို့မနေ့ကထုတ်ဝေတဲ့ AFP တရင်မှာပေါ်ပြထားပါတယ်အဲ့လိုဘင်္ဂလားဒေ့ရှ်နိုင်ငံကိုထွက်ခွာလာတဲ့နဲ့ပတ်သက်ပြီးတော့မြန်မာအစိုးရအနေနဲ့ကင်တွယ်ဖြေရှင်းမှတာမြန်မာပြည်ကလူတွေဘင်္ဂလားဒေ့ရှ်နိုင်ငံနဲ့ထပ်ပြီးဝင်ရောက်မလာမှာဖြစ်ကြောင်းနဲ့အဲ့ဒီထွက်ပြေးသူတွေကိုပြန်ခေါ်ဖို့မြန်မာအစိုးရကိုတောင်းဆိုမယ်လို့လည်းသူကပြောပါသေးတယ် ပိုယဟမင်းကြီးဖရန်စစ်ဟာမြန်မာနိုင်ငံကိုရောက်ရှိနေစဉ်အတွင်ငြိမ်းချမ်းရေးအတွက်တိုက်တွန်းပြောကြမယ်လို့ကက်သရစ်ဖျားကြောင့်ဆရာတော်မာရီယာနိုဆိုနိုင်ကမနေ့ကပြောကြားလိုက်ပါတယ်ခင်ဗျာပိုယဟမင်းကြီးဟာမြန်မာနိုင်ငံကိုနိုဝင်ဘာလ22ရက်နေ့အထိလာရောက်မှာဖြစ်ပါတယ်အချိန်မရတဲ့အတွက်ဘာသာပေါင်းစုံအစည်းအဝေးကျင်းပမှာမဟုတ်တော့လဲတန်ခါမဟာနာယကအဖွဲ့နဲ့တွေ့ဆုံမယ်လို့
ကျွန်တော်တို့ကတိုင်းကန်တက်ရောက်မယ်လို့လည်းကက်သလစ်အသင်းတို့ကခန့်မှန်းထားပါတယ်ခင်ဗျာဒီခိုင်းမင်းနဲ့မြောက်ပိုင်းဘူဒီရောင်မောင်တော်နဲ့ယတိရောင်မြင့်နေတွေကိုလာမယ့်2018ခုနှစ်အတွင်းလျှက်စစ်မီဖြန့်မြူပေးနိုင်ဖို့ဆောင်ရွက်နေတယ်လို့လျှက်စစ်နယ်စွမ်းအင်ဝန်ကြီးဌာနကပြောပါတယ်နေပြည်တော်ကလျှက်စစ်နယ်စွမ်းအင်ဝန်ကြီးဌာနရုံးမှာသတင်းထုတ်တင်တဲ့လာစဉ်ပုံမှန်တွေ့ဆုံတ
ပေါ့နော်ကျွန်တော်တို့2018မတ်မှာကျွန်တော်တို့တတိယအောင်ကိုကျွန်တော်တို့ဒါအပုလို့နိုင်မယ်ဆိုပြီးတော့မှာစီမံချက်ချပြီးဆောင်ရွက်ထားပါတယ်ပုတိယအောင်တော့ကျွန်တော်တို့ဂျွန်လမှာပါပါတယ်2018ဂျွန်မှာပုတိယအောင်နောက်ပြီးတော့ကျွန်တော်တို့2018အကုန်မှာတော့မောင်းတော့ပါတယ်အဲ့ဒီအကုန်ကိုကျွန်တော်တို့ဒါပြီးရအောင်ကျွန်တော်စီမံချက်ချပြီးတော့လုပ်ငန်းများကိုစတင်ဆောင်ရွက်နေပြီဖြစ်ပါတယ်ရတဲ့တောင်မျိုးတွ
ပေးစင်းနှုံးလွေကြဆင်းနေတာကိုထိမ့်သိမ့်ဖို့အတွက်ဘဲကုံတရီစူပေါင်းပြီးမပဲနဲ့ပဲစင်းကုံတွေကိုမနေ့ကစတင်ဝယ်ယူနေပြီလို့မြန်မာနိုင်ငံပဲမျိုးစုံနဲ့နှမ်းလုံငါရှင်များအတင်းအတွင်းရမှုဦးမင်းကိုကပြောပါရခင်ဗျာ အခုလိုပဲစင်းနှုံးထိန်းနိုင်မှုအစိုးရနဲ့ကုန်တွေငွေကြေးတဝက်စီစုပေါင်းပြီးမြန်မာကျပ်ငွေဘီလီယံ100ခန့်မတ်တီကဝယ်ယူဖို့သဘောတူထားကြောင်းဒါပေမဲ့အစိုးရထံကငွေကြေးရရှိဖို့အစဉ်အဆက်တင်ပြနေစေဖြစ်တဲ့အတွက်လက်ရှိမှာကုန်တွေရဲ့စိုက်ထုတ်ငွေတွေပဲဝယ်ယူနေကြောင်းဦးမင်းကိုကပြောပါရခင်ဗျာ
ကုန်းနယ်ပိုင်းကနေပြီးတော့မြန်မာကျန်ငွေပြည်လျံ50ပေါ့။အဲဒီဘယ်လိုကောင်းလဲ။အစိုးရဘက်ကအစိုးရဘက်ကနေကျန်ငွေပြည်လျံ50ပေါ့။ဒါပေမဲ့အစိုးရဘက်ကကျန်ငွေပြည်လျံ50ရောလက်ရှိရောတင်မော်ဘောလေးဟိုကျိုးသားတဲ့အစိမ်းမရှိသေးတယ်ပေါ့။ဒီကုန်းနယ်ပိုင်းကတော့ကျန်ငွေပြည်လျံ50ရောသူ့ပြည်ဟိုလက်ရှိဒီနေ့ရစပြီးပေါ့ဗျာ။မပဲတန်းကုန်ငွေကျပ်50ပဲစင်ကုန်တန်းကျင်1000နဲ့မ
Digger Ogulaga Sabi, Yamananga, Perry, Adiga Tempo Nide, Adia Nanga, Turuya Pest and Twinkle and Muaradu, a Pionle Pugade Dre, Yamapi Rima, Pese, only Seraja Senira, Chaparakamia, a Yanga Mabet, Tango, Cotane, Pesing on Tango Shetain, Sishikabime, Gula Dre, Mabet, Tango, Nothing Out, Pesing on Tango, Living Out, he just sent to our garden. ဒါကြောင့်လက်ရှိမှာပဲကုန်တဲ့တွေဟာထဲဝက်လို့ရှုံးပေါ်နေတယ်လို့သိရပါတယ်ခင်ဗျာရွှေကောင်ဖျားနီးမှာငုံမြို့ရောင်းချနေရတာနဲ့နှင်းထုတ်ခံရရတဲ့အစ္စလာမ်ဘာသာဝင်ဥက္ကဋ္ဌကိုမြို့သားဓမ္မကြီးရဲ့ဖွဲ့ချုပ် NLD ဘဟုမြို့သမီးကော်မတီဖွဲ့ကမနေ့ကစေကူတာဘုံငွေချက်9000ကျပ်ဝင်နေသူတွေဖြစ်တယ်လို့သိရပါတယ်ရှမ်းပြည်နယ်မြောက်ပိုင်းမူဆယ်မြို့မှာ တွေးလွန်တုတ်ကွေးယောဂဖြစ်ပွားမှုများပြီးဆေးရုံတယောက်သူတွေလက်ခံထားရတယ်လို့မူဆယ်မြို့ဆေးရုံအုပ်ကြီးဒေါက်တာညံမြင့်ကပြောပါတယ်ခင်ဗျာပြီးခဲ့တဲ့ဇူလိုင်လကစပြီးလက်ရှိအထိမူဆယ်မြို့မှာတွေးလွန်တုတ်ကွေးကြောင့်ငါးနှစ်ဝန်းကျင်ကလေးနှစ်ဦးအသက်ဆုံးခဲ့ပါတယ်ခင်ဗျာယူနက်စကိုခေါ်ကုလသမဂ္ဂပညာရေးသိပ္ပံနဲ့ယဉ်ကျေးမှုအဖွဲ့ဝင်ထက်ကနေအမေရိကန်ပြည်ထောင်စုမနေ
Ojang, deep when in a chicken got a sap, then let this simple zibo lojang. Upon an angan in a temp when yame, muri will pick one mune, is raining about Sanjim who is celebrated about the jump for that habari. Miranda did all do her, appointing and dia goes and running and bowing a junior school, appointing Chicani. Town Guya, she said, Ligunic got a car, trouble video, not talk Nakunema, then let me out Kerava. เมริกันปีรังซูฮายูเนสโกต้องส่วนนี้เลยกงจ้าซีสุสุบางอย่างงาบงตะโพงทำมั่งหอยแกนดอลาตังอาเซโกนิสเซนเทวินลูรานีราพิเดดเวอคุโลเมริกันนกทวีไลเดดเวชีฮาวกับอาเมย์เนตเทนเดนยิโลยูเนสโกเอลงานีอีโปมามีอาสวรรค์นี่นาเวชินีบาร์เลยคุณจะยูเนสโกกันนี่เมริกันปีรังซูนกทวีมูฮาลามันนัทท้องเสชิตจะมาลานัสเตียนีมาเตียวินซาเตนเตวินเมลูเลตียาบาร์เลยเมริกันปีรังซูนีดูอิสราเอลงานเลยยูเนสโกกันนี่นกทวีมาพิจาวมันนี่กันจีนยาบาร์เลย ยูเนสโกพ่อแม่พิการนี่เมื่อการเปลี่ยนรูปนกทวีมุ่งด้วยกลุ่มธรรมกาด้วยมุ่งจุดอันตรายสก้าทุกสิ่งมาเข้าพิจารณาเกี่ยวกับสุขภาพวิโรอิสราเอลวันจีจุบเป็นจำเป็นในตำแหน่งหัวเราะถ้าหากเห็นวิโรคงติดขัดสิ่งเหล่านี้เป็นลูกชิมมอนเกี่ยวกับสุขภาพเลยใช่ยูเอไออารันนังงะมีกุเรียนนังงันดาริกูปีกุ้งเว็บบิซาร์ทูเป้มุ่งด้วยยาสังไลปีพิจารณ์เนี่ยตอนนั้นมาสั่งยูกุเลอเซนเชื่อชาไลเจ้าจัตตาบรีนี่มันนี่ก็จริงหรือเปล่า
Gabinoma, UAE Nangale, Bawan Lara Pipare. Yakoria Nanganga, Lena Santa Mudi, Sensemaja, Luxon Labina by Kavatawan, Soye Mune, Peso, Ye Mudi, Dogwa Lani Varekamia, UAE Arab Nangama, Yakoria Lotoma Tatao, Toyaga, Shivarekamia. လက်တဲ့အာရှတန်RFA ရဲ့မနက်ပိုင်းစီစဉ်တွေကိုဆက်လက်နားဆင်နေရပါရှင်။ဥက္ကမောင်ဆိုရင်အခုဒီတရင်ဆောင်မနဲ့ဆက်သွယ်မေးမြန်းချက်တွေထုတ်လွှင့်ဖို့အချိန်ရောက်ပြီဆိုတော့ပထမဆုံးထိုင်းနိုင်ငံကလို့တမားတွေကိစ္စစတင်ထုတ်လွှင့်ပေးကြတော့နော်။ဟုတ်ကဲ့မကမာကြီး။ထိုင်းမြန်မာနှစ်နိုင်ငံသဘောတူညီမှုစာချုပ် MOU အရအစိုးရအခွင့်ပြုထားတဲ့အလုပ်ကိုင်းရှာဖွေရေးအေဂျင်စီတွေနဲ့ထိုင်းနိုင်ငံကိုတွားရောက်ခဲ့တဲ့မြန်မာလုံမတရားကျော်ဟာစာချုပ်ပါအချက်လက်တွေချိုးဖောက်ခံရပြီးတဲ့နောက်မြောက်ရီမြို့ကိုမနေ့ကပြန်လည်ရောက်ရှိလာခဲ့ပါတယ်ခင်ဗျာ။ ตัวโรไทยနိုင်ငံမှာကျုံတွေ့ခဲ့ရတဲ့အခြေအနေတွေနဲ့ပတ်သက်ပြီးလုံမကောင်းဆောင်တူဦးဖြစ်တဲ့ကိုမျိုးကျော်သိန်းကိုကျွန်တော်အာရဖက်တရင်ကိုကိုကျော်လွင်ဦးကအခုလိုဆက်သွယ်မေးမြန်းထားပါတယ်။ကိုမျိုးကျော်သိန်းကဘာလဲဒီနေ့မနက်မှာပေါ့လေဒီချိုင်းနိုင်ငံကိုအမ်အိုယူနဲ့တွားပြီးတော့ဟိုမှာခက်ခဲတဲ့ဖြစ်ပြီးလူတရားကြိုးပမ်းလာလို့ကြားပါတယ်။အဓိကကိုကိုဘယ်လိုခက်ခဲတဲ့
ဟိုရှင်ကိုကိုင်းစိတ်ချင်းနဲ့
ที่เราเชื่อเนี่ยบางมาดาวชูเที่ยงเป็นเช่นเชื่อเนี่ยโอ้ซาดูบาเชลเนี่ยก็เลยจะไปรู้เชื่อหรือก็เลยอะไรอย่างเงี้ยซาดูบาเชลเนี่ยก็เลยตัวเราดูเบี้ยวเนี่ยอากูจ้าโอ้เราเชื่อตั้งมาทาร์ซาดูบาเราเชื่อตั้งมาทาร์เลยเราอยู่มาเลยเราลูกกันไหมตัวเนี่ยมาเจอเราเราเชื่อเนี่ยไอเนี่ยมาตัวเนี่ยจะกูพอบใจอะไรอย่างเงี้ยถ้าเราซาดูชูทาร์เลยใช่ยังมาเจอเราลุงเราอากูเนี่ยใช่ยังมาเตรียมมือเลยตัวมาเช่นเราเลยเราทุก
ဟိုဆက်မရေးတော့ဗောဒီခွင့်ဗောပကန်ဆန်ခုံးလို့ခေါ်ရခင်ဗျာအဲပကန်ဆန်ခုံးအပြင်ဘာမှမဖြစ်တော့ဘူးခါကြုံမှာပါရခင်ဗျာဒါပေမဲ့ပကန်ဆန်ခုံးအပြင်လူကြီးတွေကအမျိုးမျိုးဖြစ်တယ်ခင်ဗျာအမှန်တကယ်တော့ဒီမိသားစုနဲ့ဘုံမှာဘုလိုဘုလိုဆန်ယူလို့အောင်မယ်ဟိုအဲ့လိုဟာကြီးတမ်းကြတမ်းကြီးဘယ်တော့ရမယ်ဆိုတာ ਨੇ ကိုယ်လေးကရောက်ရှိကြဗျာဒီငွေကြီးအဲ့ဒီနေသားကတော
อ่ะมูยมาบาเยกุมบาบาถ้าอยู่มาแล้วอยู่มาไม่รู้ว่าเป็นไงอาจารย์ถ้าอยู่มาแล้วอยู่มาแล้วว่าจะสวยดีที่เราคุยมาหัวมาบาถ้าแค่ที่จุงยาหรือว่าดีเอาได้ไปดูว่าไปดูความเข้าใจอะไรกันหรือเปล่าที่เราถ้าอยู่มาดูว่าถ้าอยู่มาแล้วที่เดียวที่เอาเงินมาเอาได้ด้วยรู้นั่งยาที่ไหนยาที่สีอะไรขาดยาที่เอาเงินดูดีตาถ้าอยู่เดือนนี้มาแล้วอะไรกันไหมที่เอาเงินเนี่ยดูดีเช่าเนี่ยอะไรกันไหมแล้วไม่เสียเอาเงินไอ้ที่จะเรียนตัวเ
แต่ก็จะมาอีกทีละลงเงินนี่มาลงเงินมาไอ้ที่กันที่เดียร์ขายอยู่ใจโจทย์ที่ไปมันไม่ส่งกันนะทำให้ข้าเจ้าเทมาไปไอ้ที่กันที่เดียร์ขายอยู่ใจโจทย์ที่ไปไม่ตัวลูกเชียงเอ๋ที่กันจะมาไปใช่ไหมทำให้ดูไอ้ที่กันจะไปชูพ่อเลยไหมกูรู้วะเลยที่บอกยังไงที่จะดอนบอกเลยจะได้มาลูกค้าเกี่ยวกับเรื่องนั้นบอกแต่เราดูเดี๋ยวมันเขาจะด้วยเราไปส่งมาจริงๆอ่ะเราเจ้าเดียร์ขนาดไอ้เราเจ้าก็เลย ถ้าเจ้าเทมาถ้าเจ้าเทมาไปแล้วเราอะไรไม่แต่ถ้าเนี่ยขนาดไอ้เราเจ้าก็เลยถ้าเจ้าเทมาถ้าเจ้าเทมาไปแล้วเราอะไรไม่แต่ถ้าเนี่ยขนาดไอ้เราเจ้าก็เลยถ้าเจ้าเทมาถ้าเจ้าเทมาไปแล้วเราอะไรไม่แต่ถ้าเนี่ยขนาดไอ้เราเจ้าก็เลยถ้าเจ้าเทมาถ้าเจ้าเทมาไปแล้วเราอะไรไม่แต่ถ้าเนี่ยขนาดไอ้เราเจ้าก็เลยถ้าเจ้าเทมาถ้าเจ้าเทมาไปแล้วเราอะไรไม่แต่ถ้าเนี่ยขนาดไอ้เราเจ้าก็เลยถ้าเจ้
我们有保利的，我们呢，我巴萨的呼吸中保利，我看今朝我，那那个天气呢，啥东西啦呢，啥就下雨多嘞，太阳温度多嘞，俺们有这点子，这都不干，啥就把现在的抛撇的，哎，对吧？今朝不干，需要那些玉米咯，不要，今朝工匠下的，你就都偏的，没上那一种的，今朝不干，这样子要麻烦。 ผู้นี้นะบอกเลยน้องเธอดีกว่าขนาดนั้นไม่ได้เดี๋ยวตอนนี้พี่จะเจอจะเชื่อไหมเปล่าเดี๋ยวเอามือสั่นเนี่ยเดี๋ยวเราตัวละมาตัวใครยาวเด็ดเดี๋ยวเราไปดูยองจีอ่ะไหมเอาเดี๋ยวเดี๋ยวจะนับโอเคโอเคโอเคที่สุดท้ายเดี๋ยวมาเลยเนี่ยโอเคเนี่ยยาวขนาดนี้ถ้าเกิดเราคุยเจาะลุยอุ้ยเสร็จตัวมีเงินจะบ้ามาเข้ามาเอเดียนั่งงานกับเป๊ะหัวยูมูมูวาระพี่เอาเนี่ยด้วยมีมาปีด้วยสิจ้าเนี่ยนะปัตตาบินเราสูงอันตร
ဒီမှာပဲပေါ့မပဲအတခြားဘိုးတို့ဒီကနေပေါ်တို့ဒီကပင်လာဒီတို့ပါကစ္စတန်တို့ဒူဘိုင်းတို့နိုင်ငံလေးတွေအပေါ်မှာဘလောက်အတန်းချင်း1000ကျော်300လောက်ဝယ်တာလေးတွေရှိပါတယ်ကြည့်တော့မပဲနဲ့နဲ့တော်တယ်ပဲစင်းကောင်ကပို့ပြီးတော့ဘယ်လိုခေါ်မလဲအိန္ဒိယပဲမတော်အောင်ဆိုရင်ဒီဘက်တခြားနိုင်ငံတွေသွားတာငါကတနေ့လုံးမှာသွားငါကနေတော့သွားရဲဆိုတော့ဟိုနီပေါ်တို့ပါဝယ်တာတော့ဝယ်တယ်ဒါပေမ
Meneka di sini tu, mau mabeh ada jenut orang program ni, sedeng kuda lama masih baik. Pedeng orang tu, meneka di sini macam tu, punya dah sedeng diwang je masih baik. India pun mabeh kerja hari kita tu jauh, mabeh kerja kala, boleh mabeh kerja kala kita kamyu mah, awal nebi melaye, dengen kedua di program ni, awal ni dah lari mah, mabeh tu ni tu, tangan ada orang dapat lelau, cawang wang je lelau, tali tu tuan ni lah. Kalau ber, awal ni dah pedeng orang tu leh, buat tu awal ni dah kala ni malah, tangan ada orang wang je lelau tuan itu lah, mabeh kian kala. อะไรส่วนนี้เจ้าเองว่าบอกเลยว่ายังสู้ว่าจะดูแลมันไม่ใช่เอาไว้รอชีนี่ดีเลยบ่เนาะเอาไว้ก็ดามมันก็อันนี้ทำด้วยสิ่งที่นี่ก็ตัวเอาไว้ตัวอันนี้เอาไว้เอ็นบุไปเลยเด็กกันเด้อเรื่องนี้นะเบียอันนี้เอาได้ตัวลุงยาวลุงเด็กเอาอันนี้วันจีจูลาโมริกุลันลาวอะไรบ่ลาได้ใช่ไหมเลยดีเป้เต็นเต็มหูเลยเนี่ยปัตตาบีโรซูนิโดเมเต็มเดียวโดเมสุรามิโรชีเกเลยบ่เนาะแต่เมื่อคุชิมาลงว่าไปได้เดี๋ยวสุดท้ายจะรอตัวซู
ပါအောင်အိန္ဒိယဝန်ကြီးချုပ်လာတဲ့အချိန်မှာလည်းကျွန်တော်ဒီကနိုင်ငံတော်တိုင်ပင်ပုဂ္ဂိုလ်ကိုယ်တိုင်လည်းဒီဟာကိုဘာဖြစ်ဖြစ်ဟိုမြန်မာနိုင်ငံကိုကူလာတခုပေးဖို့ဒါမှမဟုတ်လည်းဘယ်လိုကောင်မှပြန်ပြီးတော့ဖွင့်ပေးနိုင်လည်းဖွင့်ပေးဖို့ဒါတွေကတောင်းဆိုတာပေါ့နော်ကိုကတော့ညီနိုင်နေတဲ့အစ်မရှိနေတာပေါ့ဒါမဲ့လက်ရှိပြန်ဖွင့်မဖွင့်ဆိုတာလို့နောက်တစ်ခါကိုကတော
ตัวอะไรตัวอะไรแบบไปเนี่ยเอาอารมณ์เราตั้งในเรื่องเดียวได้เรื่องมีเราโอ้ยเจนเซนเอาเจนเซนนี่เลยบอกว่าเจนเซนเนี่ยตัวเราเว็บไปลุยมาแล้วถ้ามันสิ่งว่าผู้วิชาการตัวเชื่อวิชาในนั้นได้รู้ว่าที่การเราตัวนี้นี่จะได้เจนเซนนี่เราโอเคอันนี้ว่าเราไม่เหรอมีว่าสิ่งไหนมาละบลูมีว่าสิ่งไหนมาเนี่ยตัวเราไม่เหรอมั้งเดี๋ยวที่ประเทศเนี่ยมาดูแล้วสิบลูคอมเนี่ยตัวการตัดดาวมาเป็นเนี่ยไปดีเซนตั้งยังต้องได้บอกว่าเจนเซนตั
ဒီစုပေါင်းပြီးတော့လဲလေဟိုပဲဝယ်ထားတယ်ဆိုတာမျိုးရှိတယ်ခင်ဗျာအဲ့ဒါကျတော့ဘယ်လိုသဘောမျိုးလဲခင်ဗျာဝယ်တယ်ဆိုတာမပဲဟိုတောင်း၅သိန်းစီပေါ့၄သိန်းကုန်တန်းကို၄သိန်းစီပေါ့၄သိန်းကအနည်းဆုံး၃သိန်း၈သိန်းလောက်ဈေးနေအောင်မပဲဆိုရင်တောင်ဟိုသူက၄သိန်း၉သိန်း၅သိန်းဈေးနေပါတယ်တကယ်များအနေနဲ့ပေါ့နော်ကျွန်တော်တို့ဒီပဲကုန်တယ်တွေရောဒီပဲစိုက်တောင်သူတွေရောတကယ်များအနေန
ตัวนี้เราไม่เป็นเจ้าของตัวนี้แต่ว่าพี่ยามีเราจ้างงานมีบริษัทเลยทุนนี้เราเอามาเป็นเจ้าของตัวนี้แต่เราทราบโปรเจกต์มาเสร็จแล้วสิทุกตัวเองตัวลีดิ้งเราเนี่ยเว้ยตัวจ้างงานอย่างวันนี้เนี่ยทุกคนก็มีตัวโอเปอเรชั่นโปรเจกต์เนี่ยตัวนี้ถ้าตัวอาจจะอยากให้เราช่วยจ้างเราดูเจ็บเขาเกี่ยวกับมีอุ้มเงินกู้ยืมกู้ลูกที่จ้างไปอาร์เอฟเอจะดูมีอะไรเดี๋ยวมาเลยครับเนี่ยโอเคป่ะฉันว่าจะดูบ้างก็ได้ก็ต้องขยายเส้น
ရှင်းနေကြီးဦးသိန်းတဲ့ဦးနဲ့တွေ့ဆုံမြင်မြန်ချက်ကိုထုတ်လည်အောင်ပါနော်ဟုတ်ကဲ့ခင်ဗျအမေရိကန်ပြည်တော်စုအိုက်ဒါဟိုပြည်နယ်ဘရီကန်ဂျန်တက်တူမှာကျင်းပတဲ့တရားဥပဒေစိုးမိုးရင်းနဲ့ဘာသာရေးဆိုင်ရာဆွေးနွေးပွဲကိုတက်ရောက်ခဲ့တဲ့လူခွင့်ရေးရှင်းနေဦးသိန်းတန်းကိုကျွန်တော်တို့ RFA အဖွဲ့သားဦးကျော်ကျော်အောင်က RFA ရုံးချုပ်မှာမနေ့ကတွေ့ဆုံမြင်မြန်ထားတာကိုအခုတင
ဒီလူခွင့်ရေးဆိုတာဆေဆိုးကခက်တစ်ခုလုံးကျွန်တော်တို့ကတောက်လျှောက်ကြားနေကြရတယ်ပေါ့နိလူခွင့်ရေးချင်းတွေညံဖြင်းနေဆုပ်ယုံနေရဆိုပြီးတော့အခုအရသာဆိုရလဲတတန်းနှစ်နှစ်ရောက်လာပြီဒီမှုကစီဆိုရဆိုတော့ဆရာတို့ပြည်တွင်းမှာမြင်နေကြားနေသိနေရတဲ့လူခွင့်ရေးချင်းတွေဘယ်လောက်ထိတိုးတက်လာပြီလဲဘယ်လိုမြင်ရလဲဆရာတုံ့တက်ချက်သိပြရစီခွင့်ရေးချင်းတွေနဲ့ပတ်သက်လို့ကတော့ကျွန်တော်တို့အ
ကျွန်တော်တို့ပြောနိုင်တယ်အဲ့တော့ဒါပေမဲ့2008ဖွဲ့စည်းပုံအခြေအနေတွေရှိနေတဲ့မြန်မာကာလပတ်လုံးတော့လူခွင့်ရေးကိုကျွန်တော်တို့တင်းပြကြပြလဲရမှာမဟုတ်ဘူးအရသာဆိုရရင်ဆိုင်နေရတဲ့ခက်ခဲတဲ့အလွန်ကြီးပါတယ်အဲ့ဒီစိန်ခေါ်မှုအမျိုးမျိုးပေါ်မှာတော့ကျွန်တော်တို့အတိုင်းအတာရပြောရေးဦးသိန်းစေစိုးကလည်းဒီလူခွင့်ရေးကပိုရလာတယ်လို့ပြောနိုင်တဲ့အခြေအနေချက်လဲရှိနေတယ် เสียสโลเจียอย่างส่วนดันน่ะท้องชื่อปฏิบัติบ่อฉีกันอุบัติเหตุบ่เปลี่ยนနိုင်เลดีอยู่တော့ลูกคนเยอะฉินเนี่ยเหมือนมันตะหลอกผิดล่ะบ่ว่าวีณีออกมาบ่เสียอำมันเมียอะหูอ่ะเจรเราก็ผิดนี่ล่ะใต้ดีมาบาตาก็พุทธบาตาปฐมรัตนบาตาจันทร์แล้วออกคําเมถ้าเจรพูดเหมือนเล่นๆอยู่อ่ะเนาะบรมาลูမျိုးอ่ะปฐมรัตนနိုင်ငံသားจันทร์แล้วหลุดไปดุติยะท่านษาหลุดผิดเลยบรมาลูမျိုးจริงอุดุสิตต้าเนี่ยยะต้ามาสิตต้าก็บ่
ဥပမာအပြင်2008ခုနှစ်ဖွဲ့စည်းပုံကြီးကဖွဲ့စည်းပုံစံဦးတွေပြင်ဖို့အတွက်ပြောမယ်ဆိုရင်လွတ်တော်ထဲမှာ၄ပုံ၃ပုံပြည်သူလူထုကရွေးကောက်တင်ရောက်ထားတဲ့ပြည်သူကိုယ်စားလှယ်တွေကသဘောတူနဲ့မရဘူး referendum လုပ်ဖို့အတွက်ဒါပြတော့ပဲကကိုယ်စားလှယ်ဘက်ကတမဲယူရမယ်ဆိုတော့ဒီ၄ပုံ၃ပုံဟာဒါမှမဟုတ်တမဲနဲ့သွားနေတယ်ဆိုတော့ဒါတွေကကျွန်တော်တို့လုံးဝ ထောက်ရှိဖွဲ့စည်းပုံမပြေနိုင်တဲ့ကာလပတ်လုံးကျွန်တော်တို့ဒင်းပြကြပြီးသူတို့စီမရနိုင်ဘူး။2008ဖွဲ့စည်းပုံအခြေခံဥပဒေပြင်ရေးဆိုတဲ့နေရာမှာပေါ့လေအနယ်ဒီအစိုးရမတက်လာခင်အထိသမ္မတဥပဒေဆိုင်လက်ထက်မှာတော်တော်လေးကိုကျေလောင်လောင်ကြားခဲ့ရတယ်။ဟိုလွတ်တော်ထဲမှာဆိုရင်တော်တော်လေးကိုစူးစူးညံ့ညံ့ပေါ့လေလေးသုံးချောက်ပြင်ရေးအစအဲခွဲတဲ့ကိစ္စတွေအစပြည်တွင်းပြပါစိတ်ဝင
ဒီကိုကျွန်တော်ကတော့ဒီကအဟန့်တားဖြစ်တဲ့လုံးဝဒါပဲမဟုတ်ဘူးဗျာကျွန်တော်ခုနပြောလို့၄ဘုံသုံးဘုံရွေးချယ်ခံပြည်သူလူထုကကိုယ်စားလှယ်တွေကမဲပေးလိုက်ရင်ပလပ်1ဘုတ်ဖရမ်မီလစ်ထရီ အဲ့ဒီကမဲတမဲရမှာကျွန်တော်တို့ကရက်ဖရန်ကိုသွားမှာရက်ဖရန်သွားတဲ့အခါမှာလည်းမဲပေးသူပြထွက်မှာဘူးအလေဂျီဘယ်ပုဒ်တာဆက်မဲပေးခွင့်ရှိသူထက်ဝက်ကျော်ကျော်မှာဆိုတော့ဒါတွေကဒါတွေပြပြသွားအောင်လုပ်လို့ရတဲ့နည်းလမ်းတွေအများကြီးရှိတာပဲအဲ့တော့လွတ်တော်ထဲမှာဘယ်နည်းနဲ့မှမဖြစ်နိုင်ဘူးဆိုတာသဘောပေါက်ကုန်ကြတယ်ဒါကြောင့်မို့လို့အခု20ရာစုပင်လုံးက10ဆင့်အားလုံးပါတယ်เนาะဒီ all inclusive dialogueတို့လုပ်ပြီးတော့အဲ့ဒီကတစ်ဆင့်ပြေမှုစူးစမ်းနေတယ်လို့ကျွန်တော်မြင်တယ်အဲ့လောက်ထိကြာနိုင်မယ်လို့ဆရာသုံးသက်လဲအခုဆိုရင်တိုင်းရင်းသားတွေနဲ့လဲဟိုတော်တော်များသုံးသက်တာပေါ့လေ ပို့ပြီးတော့တော့ဝေးသွားတယ်ပေါ့လေညစီကိစ္စဆိုတော့ဒီဖွဲ့စည်းပုံအခြေခံဥပဒေကိစ္စပြောင်းမှန်းဖို့ပိုမကပ်သွားဘူးလားခင်ဗျာတို့ခက်တို့ခက်တယ်ကျွန်တော်ပြည်ရင်းကြီးကိစ္စကလည်းပဲကျွန်တော်ရာစုနှစ်နဲ့ချီတီရှိခဲ့တာပေါ့ဗျာဟိုဒီကျွန်တော်လွတ်လပ်ရရတွေကထောက်ကော်46ဖြစ်တာဒါဖြစ်ခဲ့တဲ့ပြည်တွင်းစစ်ကျွန်တော်ထပါတယ်ကဘာမှအရှိကြဆုံးပြည်တွင်းစစ်ဖြစ်လိမ့်မယ
ဒါတမရာကြီးဦးသိန်းစိန်လက်ထက်မှာဘုရားဆုံးအတိမှာပြုခဲ့ဘူးဒါကျွန်တော်ရေရူးသားသားမှတ်တမ်းတရားမှာအဲ့တော့အဲ့ဒီအချိန်မှာတက်ကလည်းပဲဒါနိုင်ငံကြီးပြဿနာဖြစ်တယ်နိုင်ငံကြီးနေရာဖြစ်ရှင်းမယ်ဆိုတာတဆင့်တက်လာတာဒါတဆင့်တက်လာတာဟုတ်ပြီတော့ရှေ့ဆက်သွားတဲ့အခါကျတော့အချိန်ကနေလုံးလုံးကိုလည်းနေဒီ ကွာဟာကြလေရှိပါတယ်ခုနကျွန်တော်တို့ပြောသလိုပေါ့နော်သူတို့က2008ခေတ်ကမောရက်တယ်ဒီဘက်က2010ကိုလုံးလုံးမလိုချင်ဘူးဆိုတော့2008ကလည်းပဲဒီလမ်းကသူတို့ရွေးခဲ့တဲ့လမ်းဘိုးချုပ်မကြီးတန်းရွှေရွေးခဲ့တဲ့လမ်းစံခံရေးကိုနန်းတင်ပြီးတော့2010ကာကွယ်နဲ့သူနောက်ဆုတ်သွားတာအဲ့တော့ဒီလမ်းကသူတို့လျှောက်ခဲ့တဲ့လမ်းပဲအဲ့တော့ဒီဟာကိုသူတို့ကြောက်အောင်ဆက်သွားမယ်ဒါကျွန်တော်အဲ့လိုမြင်တယ်
အခုကျွန်တော်တို့ရင်ဆိုင်တဲ့အနောက်တကားပြဿနာဆိုရင်တဇုတဖွဲ့တည်းရဲ့ပြဿနာမဟုတ်တော့တမျိုးသားလုံးနဲ့ဆိုင်တဲ့အကြတဲ့ဖြစ်တယ်ဆိုတော့သူတို့သဘောပေါက်ပဲလို့ကျွန်တော်ထင်တယ်အနောက်တကားပြဿနာနဲ့ပတ်သက်ပြီးတော့ဗောလေတစ်ဖက်ကလည်းကမ္ဘာအမြင်ဗောလေဒါပါတိုင်းပြည်ပခါလူမျိုးမြင်နေတာ၄ရှိတယ်ဆိုတော့ဆရာတို့ရောဒီအပြင်ကမ္ဘာအမြင်နဲ့အမြင်နဲ့ပြည်တွင်းမှာဖြစ်
ဒီလူအုပ်စုနှစ်စုပေါ့နော်ဒီကွန်မြူနတီနှစ်ခုရဲ့လူမှုအတိုင်းဝိုင်းနှစ်ခုရဲ့စင်ချူရီလောင်းဖြူပေါ့ဗျာရန်ကျွေးတွေဟိုမတည့်တာတွေเนาะအကျိုးစီးပွားချင်းထိတိုက်တွေ့တာတွေဒါတွေအပေါ်မှာအခြေပြုလို့ဖြစ်လာတာဟာတကယ်လို့အခုနပြောတဲ့ရိုဟင်ဂျာကော့ကော့ဘင်္ဂါလီကော့ကော့သူတို့ကမွတ်စလင်ဘုံဘုံနဲ့ဗုဒ္ဓဘာသာဖြစ်လေအခုပြဿနာတွေ့မှာဆိုတော့အဲ့ဒီဟာမှားနေတယ်ဘာ
ญาติสุขะจิ้วลงในเปียหมดหูตรุบามาดิสิตตะเนี่ยปะตะลุกากวยเนี่ยปะตะลุบีเดเนี่ยปะตะลุเนาะเนซะทีเนี่ยปะตะลุตรุบามาไม่เอาไว้สุขุนสิถ้าเราพวกณท้องเสียพอดีอูงอาเนเจยะดิลุเปตนาดิဖြစ်เนี่ยสออะดิอบอมาอะคูอะอธิกอาเนี่ยดหวังซ้ําซึ้งจิอูตีปิ๊ดอะซีเรียสลี่คอนเทนต์บ่เปียเปียนทันๆเป็ดเต็นส่งชะละเอาเลยเลุดาฮะเราอะตู้โตสิตตะกูอะสิอานาชินสนิทจิโกจ่อลวาปิ๊ดอะนาคะเราเราได้บามาနိုင်ငံเนี่ยเดโมครา
ဟုတ်တော်ဆန်းစုကြည်ဦးဆောင်တဲ့ဒီအရသာအစုပါပေါ့လေဒီအစုရဲ့တက်တန်းလည်းဦးတန်းနဲ့ပတ်ဝန်းကျင်ရောက်လာပြီဆိုတော့ဒီအုပ်ချုပ်မှုတက်တန်းပေါ့လေငါးနှစ်တာအတွင်းမှာဆက်အနေနဲ့ဘာလို့မျှော်လင့်မှာလဲခင်ဗျကျွန်တော်တော့ပထမဆုံးသူတို့လုပ်စီခြင်းတာဟိုဒီမိုကရေစီရင်းငြိမ်းချမ်းရေးရသွားတာတို့နောက်ကျန်တဲ့ဟာဒီစီးပွားရေးတိုးတက်တာကျွန်တော်မျှော်လင့်ကျွန်တော်အဓိကဖြစ်စေချင်တ
ဒီလိုမျိုးတွေကိုလည်းပတ်တယ်အဖွဲ့စည်းကတမနာလဲအောင်ရှိဘူးဒါကျွန်တော်ဖွဲ့စည်းအောင်ရှင်လို့ပုံမှန်နေရနေရနိုင်ငံတော်တမနာအကြီးအကဲထုတ်ပြီးတော့ဒီထွေထွေအုပ်ချုပ်ရေးဥစည်းဌာနကိုနိုင်ငံတော်တမနာလဲအောင်ကိုတိုင်းလုတ်ကိုခဲ့တယ်ပို့လို့ရတယ်ကျွန်တော်အရာတွေလုပ်စေချင်တယ်ဘာလို့အခုအစိုးရဖွဲ့တယ်မှာဝင်ကြီးနဲ့ဒုတိယဝင်ကြီးတွေကတော့ ดูดูว่าอยู่เฉยๆเนี่ยเอาแต่อสูรอ่ะตาวันเปียดูดิผิดไปแม้จันเนี่ยหญ้าเจ้ามัวอาสาออกฉิอ่ะเสียอนาชินสนิทเนี่ยเล็บบ้าสีดิเปลี่ยนสมันตัดตาดิอုံเนี่ยจีนเนี่ยสิเลยเลยเราเจอตีเลยสรุปไอ้เนี่ยอยู่จ่อลั่วไปแล้วกูเล็ดแท้มาอุชวยอาณาลุลุอาณาหยอดล่ะอ๋ออะอะยินลงอ่ะเลยมั้ยดีงาเนี่ยมาเราไอ้เฉ็ดกูคั่นๆมาๆลุเสร็จนะด่ารอเสียผิดเสร็จนะบ่เลยตะเกเล็ดสุเล็ดกันปะเสียอ่ะบ่เลยบา
ဟိုမမသားကိုတော်တော်သူဆိုင်ဖို့တွေဖြုတ်ခိုင်းနေသာသနာကြီးကကျွန်တော်ထင်တယ်သူလည်းအဖွဲ့အစည်းတစ်ခုပဲအဲ့တော့ကျွန်တော်တို့အတင်းဖွဲ့များမှတ်ဖို့နေဦးရေအတင်းဖွဲ့တွေကမှတ်ဖို့တင်းညစ်တင်မတင်ညစ်နေကျွန်တော်အဲ့ဒါမျိုးကိုဘယ်လိုဆိုရှင်နောက်စကန်းနေတပိတ်စကန်းနေဒီကိုဝင်ပြီးတော့ဒါဖက်ကလုတ်တဲ့ဟာပဲဖြစ်ဘယ်သူလုတ်တာဖြစ်ချေမှုနာမကျွန်တော်မကြိုက်ဒါကျွန်တော်တို
quality. So, the Hong San Suu Kyi alone, Nangan Yu, Savi, Toroliu, Piosu, Lajara, Tuyabare. Sia Dino, Blue Tonga Luyamle, the Hong San Suu Kyi, Machida, right now, Yamanangay, Nangay, Shi Lala Boli. Alone, easier to view of Mabo. Genoga, Mudan for the Batu Mahobo. The Hong San Suu Kyi, Taukan Lutiago, not the Shalon Sisachi Kalaria, the Enerizura, the Luru type Borea, Bobola, Pati Diabo, Aribo, Major Nolejan, Pomiro, Tuara Bono, Akua, Tangima. ဘယ်လိုပဲသဘောထားကွယ်ကွယ်သူဟာတိုင်းပြည်မှာအရေးကြီးဆုံးခေါင်းဆောင်ဖြစ်နေတော့အလိုအဆုံးခေါင်းဆောင်ဖြစ်နေတော့မယ်ဒါကြောင့်မို့လို့အခုတတိယနိုင်ငံကြီးပါတီတွေကပေါ်ပေါက်ဖို့အတွက်အင်အားစုပေါ်ဗျာကျောင်းသားခေါင်းဆောင်ဟောင်းတွေပါတယ်အင်အားစုကြီးကျူးစားတယ်ကျွန်တော်လိုက်လေထောက်ခံတယ်ဒါမှကျွန်တော်တို့ကကြိုတင်ပြင်ဆင်ထားဖို့လိုလိမ့်မယ်ဒေါ်အောင်ဆန်းစုကြီးကာလအလွန်ပေါ့နော
ပြောလို့ရတယ်ပြောလို့ရတယ်ဘာကြောင့်လဲဆိုတော့ဒီလူတွေဟာရှက်ရှက်ရှက်လူလူရေဟုန်ကြီးခေါင်းဆောင်ငယ်တဲ့လူတွေပဲပုံပုံလေးနဲ့ပြောတိုက်ပွဲကိုခေါင်းဆောင်ငယ်တာသူတို့ပဲနောက်ဒီမှာနိုင်ငံကြီးကျင်းသားဟောင်းနေနဲ့အဲ့ဒီလူတွေကတိုက်ပွဲထဲမှာတိုက်ပဲလူကလမ်းရှင်းပေါ်ဗျာလမ်းရှင်းပေးခဲ့ရတာပေါ့နော်ဒီကြမ်းတဲ့ဒီမိုဆင်ရာစုတက်ပေါ့ဒါကျွန်တော်ဘာပြဿနာမှမရှိ
on low amevoli. Tame diga piadana le tamai le tema le ma siu phin ni le le ri toro mya taing khan na de tamro ba we longan shin ni le le tema shi ni se tacho le pyan ya ja de bo ni so lo le tamai ri le le ri pyan taung de atwa thong cha khan na ri le shi de ai chin ni ri le sian ne tong tat pe ba au po so la da la thon thon tai pwe lo ha pyu ri bo li sin ne de atwa ye yu khan ne chin ni ri ya naw thong de ma yauk ne chin ni ri ya blu ri shi le khna ကောင်းမှုပြလေသမားတွေအနေထားကိုပြောရတယ်လေယာဉ်ပြန်လဲစီစီရေးကော်မတီလေစစ်ကော်မတီတွေဖွဲ့လိုက်တယ်အတီးသီးမှာပါလာလေသမားကိုစားပြီးပဲဒီမပါဘူးဘဟုမြေစစ်ကော်မတီဆိုလို့ရှင်ဟာဝင်ကြီးတွေကိုရှောက်တဲ့တာဆိုတော့သူက formal ပဲ format တိုင်းသွားနေတယ်လို့ဖြစ်တယ်ဟိုလေသမားတွေကအခုချိန်အထိမြေလည်းမရသေးပါဘူးအဲ့တော့ကျွန်တော်တို့ကလည်းတားတော့တားတယ်ဟိုမှာထွန်းထွန်းတိုက်ပွဲတွေမလုပ်ပါနဲ့ပေါင်း
tapi mau bida lagi le luar, tapi sudah dah tu aku macam macam tau. Kalau luar ni, rezeki yang kau ada cerita sih. Kalau leh ni biasa nari aku cinti macam macam ni mau.
ပို့ပြီးတော့လည်းကောင်းမလားဥမာဒီ2014လေယာဉ်ဥပဒေဆိုလို့ရှိရင်ဒါကြီးအတော်ဆိုးတဲ့ကိစ္စပေါ့ဗျာကျွန်တော်တို့ပြင်ရမယ့်ကိစ္စကြီးပေါ့ဒါပေမဲ့ကျွန်တော်ဘာမှမလုပ်နိုင်သေးဘူးလက်သမားတွေကိုလည်းသူတို့အကာအကွယ်မပေးနိုင်သေးဘူးလက်ရှိအခြေအနေကျွန်တော်လုပ်နေတယ်နောက်တစ်ခုကဒီနိုင်ငံတကာဗမာပြည်ကိုဒီလွတ်လပ်မှုပေးတယ်ဟိုတိုင်းတဲ့ခါမှာပေါ့လေစာနယ်ဇင်းလွတ်လပ်ခွင
ဒီလိုလုံးလုံးမရှိတဲ့ဘူးလို့လဲတောင်းဆိုမှုတွေရှိတဲ့ခြားပဲပြင်ယုံလောက်ပဲပြင်လိုက်တဲ့အနေထားပေါ့လေဆရာတို့ကအားရမှုရှိသလားဒီတိုင်းဆက်သွားမယ်ဆိုရင်ပုဂ္ဂလိကစာနယ်ဇင်းတွေဖွံ့ဖြိုးအားကောင်းမှုလားလားဘယ်လိုရှိနိုင်မလဲအကောင်းမှုရတရားကျွန်တော်သဘောလည်းမတူဆက်ဆက်ကာကြီးကတကယ်တကယ်ဦးသိန်းစင်အစိုးရလက်ထက်ကဒီ ဒီမှာရှိပြီးသားပြီးသားကုတ်ထဲမှာရသားကြီးထဲမှာအကုန်ပါပြီးသားပဲပါပြီးသားကိုတုံးတာနော်အဲ့ဒါအရင်အစိုးရတုန်းကတော့သူတို့ခေါင်းဆောင်တွေကိုဒါစတုံးတာတတ်မတော်တာတုံးတာပါအဲ့တော့သူတို့ခေါင်းဆောင်တွေကိုထိခိုက်လို့ရှိရင်ဒီဟာကိုတုံးမယ်ဆိုပြီးလုပ်ခဲ့တယ်အဲ့ဒီဟာကိုကျွန်တော်တို့ဘက်ကဆက်ကြိုက်နေတော့ဖြစ်တယ်ကျွန်တော်မကြိုက်ဘူးရန်သူကကို့ပြည်သူလူထုကိုဖိနှိပ်ဖို့အတွက်တုံးခဲ
ဥပဒေကြီးအခန်းကဏ္ဍနဲ့ပတ်သက်လို့ပါဆရာဟိုတလောအားပဲအီကွန်နမစ်မဂဇင်းကရေးတာရှိတယ်ဒီလွတ်တော်ကြီးစိတ်ငြိမ်နေတယ်ဆိုပြီးတော့ပေါ့လေခိပြီးချက်ကန်ဘယ်လန့်မလုပ်ဘူးအစိုးရကလည်းဒီပါတီကပဲဖြစ်နေတဲ့အခါကျတော့ချင်းချင်းဖိအားပေးတယ်လို့ဖြစ်မှာဆိုလို့ဆိုပြီးတော့ထောက်ပြတာတွေရှိတယ်ဆရာမျိုးဘလောက်ထိဟိုဖွဲ့စည်းဖို့အချိန်ကဥပဒေပြင်ရေးကိုခဏထားပြီးတော့ပေါ့လေတ
ကျန်တဲ့ဒီ process ကအသားမကျသေးတာရဲ့လွတ်တော်ကိုယ်စားလှယ်ရတယ်။နောက်လုံနည်းဂိုင်းနည်းဦးသေးချာမသိသေးတာဒါတွေလည်းပါလိမ့်မယ်ကျွန်တော်တွေ့တာ။ဒါသူတို့ကလက်တင်နေပဲဗျာ။တဲ့လွတ်တော်မှာ။ဒါပေမဲ့ဥမာထောင်ကိုငါစားပြီးရေးပေါ်စီမံမှုအဲ့ဥတွေလို့ပုံမှန်မျိုးပြောဥတွေမျိုးဖြတ်သိမ်းခဲ့တယ်။ဒါကျွန်တော်အဲ့ဒီဥတွေကသုံးချိန်လုံးတော့ကျွန်တော်ဖန်ခံခဲ့ရထောင်ချခဲ့ရ။
ဒီကိုကျွန်တော်ပြောချင်တာကတော့ဒီကိုကျွန်တော်ကအဲ့ဒါကိုပြောချင်တာကတော့ဒီကိုကျွန်တော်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 ပြောချင်တာကတော့
the government or civil and political right. ยินจีเดียวหรือสมมุติในงานนี้ไล่นาอุเรนอยู่ที่มาอดีตมาอยู่ในนี้ratify หรือโหวตด้วยสุดท้ายลุอันนี้ถ้าจะเอาลุเนี่ยเพราะส่วนนี้นะว่าใช่ที่สุดท้ายส่วนสาวีเนี่ยประเดี๋ยวบอกเลยกูส่วนนี้นะที่เราจะเราอารมณ์เนี่ยเชื่อลงตัวในบอกเลยสุดท้ายนั่นแหละเดี๋ยวมาปีหลังสุดท้ายที่อุตสาหมุลีเดชกูจะเราเปลี่ยนอะไรน่าใจเลยที่วันนี้จะได้ยังอุตสาหมุลีดีกับแม่ยันยาอีตะคุลงเนี่ย ที่สั้นสั้นวิดีเชนได้สักตัวไหมส่วนถ้าทำยังไม่เชื่อพอว่าบอกเลยเชื่อดีเนี่ยอายามุเปล่าชีเลยผู้คนเรียนเดียวน่ะอาเมียอู่บ่เนาะจันนรุดีเดียบุตรเดียเนี่ยพิเดเนี่ยก็จันนรุอัตุรุยงจีนอัตุรุตะโคเรียมาหูแต่บีบานาเราต้องงานมาดูได้จันนรุเสียชาถ้าบีเม่ตะชุนี่อะไรมาลูมานี่ยามามาพิจารีมาบีดองสู้เวนี่ดีอุบามาอาเซียนนะจันนรุอาเมนารันดีว่าเอชั่วบีดองสู้เวนี่ดีฮะถ้าองซันสุจีเนี่ยจันนรุในงานอีเจนารีมาชีบาบูลุ เนาะก็ว่าบอกมาเสียหน้าเช่นนี้เล็บบ้าสิที่ลูกเดือดรุ่มอยู่อ่ะพี่ต้องสู้เวียนยิบเช่นเนี่ยเดี๋ยวลูกมีอันยิ่งใหญ่กว่าเปล่าเอาเงี้ยมาเลยเดี๋ยวอะไรมีเรื่องเราไม่ชี้เส้นเราจะโน้มมาจากขนาดพี่มีว่าเลยท้องสั้นสุดีอ่ะมาพูดคุยกับใครไปตามมาอุ้งเล็กแดงลูกสีเดียวเนาะสุดเอเซียนอยู่กว่าเปล่าเดี๋ยวลูกเรียนมาชี้เส้นเด็กแก่จะโน้มเป็นยาเช่นนี้ยาอีว่ายุบเข้าในลูกเรียนยาอีว่าเดี๋ยวลูกเป็นสมานดาดาริวมา
ဒီလိုမျိုးတွေသုံးပြီးတော့လူလူအဆိုးအဝါတီးတဲ့ပုံပြီးတော့ခိုင်ခိုင်မာမောင်းနေသွားစေခြင်းများဆောက်တဲ့နောင်ကျေးဇူးများတင်ပါတယ်ဆရာဒါကတော့ရှင်းနေဦးသိမ့်တန်းဦးကိုRFA အဖွဲ့သားဦးကျော်ကျော်အောင်တွေ့ဆုံမေးမြန်းကြတာပါမခမိုင်အခု ဒီရင်ပြပါတဲ့မီဒီယာဒီမှာမြန်မာပြည်ကြောင်းပြောနေတာတွေတင်ပြအောင်မှာမဟုတ်လားခင်ဗျာဟုတ်ပါတယ်ရှင်RFA အဖွဲ့သားကုသစင်းအပတ်စဉ်စီစဉ်ကြံစည်နေတဲ့စီစဉ်ဖြစ်ပါတယ်ဒီတစ်ပတ်မှာတော့ရခိုင်ပြည်နယ်ပြည်ထောင်နယ်ပတ်သက်ပြီးတော့နိုင်ငံတကာနဲ့မြန်မာအမြင်ကွဲပြားပုံတရုတ်အိန္ဒိယနဲ့မြန်မာဆက်ဆံရေးမဟာဗျူဟာကိစ္စတွေနဲ့ပတ်သက်ပြီးတော့နိုင်ငံတကာသတင်းမီဒီ
ထောက်မှတ်တဲ့ပုံဖော်ပြခဲ့ပါတယ်
ສະຄາຍບິນແລະປະຕິບັດຄະດ້ວຍລູມິໂອຕົງຊິນແລະຫມູ່ລູປິມະກະບາກະປ້ຽວສູຕະຫມົກເນຈາລະດ້ວຍດຸກຂະແຕງາດັ້ງຈໍເບງລາເດດຊໄນງານດ້ວຍຖ້ວຍປີ້ກະຈາລະດ້ວຍຫາກຸລະຕະມະກະລົງຍົງຍິກົງຊີທີຊောက်ຊິເນບີພິບີຊຸຍນຸຍຍິນຄົງເນຈາບາເດແຕ່ກະດໍ မြန်မာနိုင်ငံဆိုတဲ့ရုပ်ပုံကားချက်ကြီးတစ်ခုလုံးကိုချုံကုန်ပြီးတော့ကြည့်နိုင်မှာပေါ်ပေါက်လာတဲ့အဖြစ်ဖြစ်နေရမယ်ဆိုတာပုံပေါ်လာနိုင်ပွဲရှိတယ်လို့လဲဆောင်းမှာဖော်ပြပါတယ်တကယ်တော့မြန်မာပြည်မှာအခုနောက်ဆုံးရခိုင်ပြည်နယ်ပြည်ပခကြောင့်ဒုက္ခသည်တွေပေါ်ပေါက်မလာခင်ကကိုပဲပြည်သူစစ်ပေးကြောင့်နေရာရွှေပြောင်းခဲ့ရတဲ့လူကြီးဟာအနည်းဆုံး 9000ဝန်းကျင်တောင်ရှိနေပြီသားပါနိုင်ငံတော်ဟာတိုင်းရင်းသားလက်နက်ကိုင်အဖွဲ့တွေကနှစ်ဆယ်ကျော်ရှိနေတာဖြစ်ပါတယ်ဒါပြင်နိုင်ငံရေးမတည်ငြိမ်တဲ့အတွက်တိုင်းပြည်ရဲ့ငင်းချရေးကလည်းရိုင်းနှက်လိုနေပါတယ်ငင်းချရေးရိုင်းနှက်တဲ့အတွက်စီးပွားရေးကလည်းမြင့်တက်လာနိုင်ဖို့အင်မတန်မှခက်ခဲတဲ့အခြေအနေမှာရှိနေတာပါဒါပြင်ငွေကြေးစနစ်ဘန်စနစ်တွေကလည်းအားနည်းပြည်ပရင်းနှီးမြှုပ်နှံမဲ့
ဒီနေ့ကျွန်တော်တို့ရဲ့အနေနဲ့စီပေါ်ရေးပညာရေးကျန်းမာရေးနိုင်ငံခြားရေးစတဲ့မူဝါဒတွေကိုသိသိချာချာပြန်လည်ဆောင်ရွက်နိုင်မှာဖြစ်ပါတယ်အခုလက်တော်မှာတော့ဒီမိုကရေစီအစိုးရတည်ရဲ့အပြောင်းအလဲပေါ်ဆောင်မှုပထမအဆင့်မှာပဲစိုးရင်တော့ကပွားစရာတွေနဲ့ကျွန်တို့နေရပါတယ်အပြောင်းအလဲရဲ့ပထမအဆင့်ဖြစ်တဲ့ပြည်သူတွေရဲ့အခြေခံစာဝတ်နေရေးအလုပ်အကိုင်အခွင့်အလမ်းစတာတွေမအောင်မြင်ပ
ပြီးခဲ့တဲ့9နှစ်အတွင်းမှာပဲအင်တာနက်နဲ့မိုဘိုင်းဖုန်းသုံးဆွဲနိုင်သူဦးရေကခုနစက်ချက်ခံနှုန်းလောက်အထိမြင့်တက်သွားခဲ့ပါတယ်ဒီနေ့မြန်မာနိုင်ငံတွင်းမှာလျှက်စင်ပြီးမသုံးဆွဲနိုင်သေးတဲ့ရေကောင်းရေသားမရရှိနိုင်သေးတဲ့ကျွမ်းမရေဆောက်ချက်မှုအလုံးလောက်မရသေးတဲ့လူဦးရေကြီးမားနေစေဖြစ်တော်လည်းပဲအင်တာနက်နဲ့မိုဘိုင်းဖုန်းသုံးဆွဲလာနိုင်ကြတဲ့အတွက်မြန်မာနိုင်ငံရဲ
you water gale, Langama, the Jobian, Ninta Lagate Elo, Samaga, Pobjabale. Any little chain in Yuma, Shakaibin and Rampitipakadui, Bobo Lagata Chibale. Any Bobo Lagate, Shakaibin and Pitipakago, Yamana Nanganaga, Jibo Mimunjinga, Longo Quachani Elo, Samaga Pobjabale. Pokare, Shakaibin and Rampitipakarugo, Nanganaga, Dudajisana Yitongani, Shumi Nibi. Soya Bawe, Nemabidu Amyasu, Soya Nijaragaro, Islamic Soya Warane, Japan Muri Chibarelu, Samashenga Sobare. Okola Nasangayani, Asa, Jampe Soya Poye, Tabopiaburi, Bigrega, Yamanangaya, the Media Lokama, Jacobine, Bribaka, the Hindu Nebe, Pinet Wagabare, Yamaluru Dremale, Jampe Puerye, Jampe Luya Dui, Boro Lame Ji, Soyin Togari, Yamalu Lanibare. The Pamale, Jacobine Runga. Jumped up your Kangayare, Pidurie, Josu Jedugu, about the Miriade Maro, Lenya Mudari Pier, a Pobia Kayabare. Ruin Yalu Kojada Durigu, Lukunji Social Kanya Duri Pier, Nanganaka Minibe, Mabidu Miazu, to the Pier, Jacan Dianariga, the Penanga Kuan at the Duri, Islamic jump at the Marie, Jujo Dakamuri Pier, Suminjara Pibare. Together, Jacan be never dipakana but the B, the Messiah told her to the Sinibare. Pidisha Guruni Boama, Savasa Biovodwe, Luya Lua Nidaja, Pidisha Suyaga, Tapananga Durigo, Jacobine Ringo, Lungin at Dinu Nagaragasa. No bang, the Yamawe, Muya Raja Duriso, Chilla Gedam Yakisa Riha, Jacobine Ma, Jacantayanari, Lunesu Chedoyare, Chinigo, Sayo Dogayabado, Managale, Jacantayanari Bawe, Yamananga Bidu Bidari, Suyazo Chaga, Kuya Chocha Pinet, Social Kayama Gube Chibare. Together, ကိုယ်လက်ရှိပြဿနာဟာတမိုင်းကိုမြင်တဲ့အမြင်ချင်းမတူညီကြတာနဲ့ခွဲခြားဆက်ဆံတာကနေပြီးတော့ဆင်ပွားပေါ်ပေါက်လာတဲ့ပြဿနာဖြစ်ပါတယ်။အခုဆိုရင်မြန်မာနိုင်ငံရဲ့ဂျကိုင်းပြည်နယ်အရေးဟာခုလတမကလူလူရေးကောင်စီမှာဆွေးနွေးနေကြပြီဖြစ်ပါတယ်။အဲဒါလို့ဆွေးနွေးတဲ့အခါမှာမြန်မာနိုင်ငံဟာအခုအခါလမ်းစုံလမ်းကွာမှာရောက်နေပြီဖြစ်တဲ့ဆိုတာကိုသတိပြုရမှာပါတဲ့။အရှဒရဲ့အချက်အချ
Jabi, Nanga Jadago, Madula Mondi the Tangi, Tudakwani Tangu Chinja, Jump at the Pia,
ကျွန်တော်ကမုန်တရားတွေထွန်ကားပြီးမတိမငြိမ်တဲ့ငြိမ်းချမ်းရေးစိတ်သွင်းတော်တဲ့တိုင်းပြည်လဲဖြစ်သွားနိုင်ပါတယ်အဲဒါကြောင့်အခုအချိန်မှာမြန်မာမိတ်ဆွေနိုင်ငံတွေရဲ့စာနာနားလည်မှုဟာရင်းကားတဲ့ပုံပြီးတော့လိုအပ်နေပါတယ်လို့ဆောင်းမရှင်ကရေးသားဖော်ပြခဲ့ပါတယ်ပေါ်တော်ရှင်ပါခင်ဗျာဟုတ်ပါတော့ဆက်နေရဲ့စင်ကာပူခြေဆိုင်ဆွေတိုင်တရင်စာမှာငကားနဲ့ဆင်မြန်မာလက်ပြန်မှာတ
American dollar, Sanga billion out to CB, India the Bubu Miavare. Tabian, Dio ye, Mahavi was Yipide, Zinjan the Khan, but London to see Mangay Male, Yamaga, Diga Niama, Chinirapa. Zijidaga, the only India Ruiz, Imangani Ruha, who, but I do you get the Nadipia Bonnie there, Jacobine Grima, Chinirapa. Dio ye, Chopu Jinan by line, Chopu Jinan Segane, two see was only her. ဘဒကြီးမားတဲ့စီမံကိန်းကြီးတွေဖြစ်ပါတယ်အလားတူအိန္ဒိယရဲ့အရှိပြုမူဝါဒမှာလည်းမြန်မာကရေးပန်းနေပြန်ပါတယ်အိန္ဒိယအတွက်အရှိတော်အစားဒေသနဲ့ဆက်သွယ်နိုင်ဖို့မြန်မာဟာပေါင်းကူတရာဖြစ်နေတဲ့အပြင်အိန္ဒိယရဲ့အရှိပြုမူဝါဒအတွက်လည်းအဓိကအခန်းမှာရှိနေပါတယ်နိုင်ငံရေးပြောင်းလဲတည်ဆောက်မှုနဲ့စီးပွားရေးပြောင်းလဲစဉ်းစားရေးလုပ်ငန်းစဉ်တွင်တနေ့ဒီအစိုးရတဲ့ဟာတရုတ်အိန္
dollar billion chibi, jini nyon and tajare, tione in ya due, to get sink or jepini relu, straight dine, drinza so maga, pobia bajo, si yinka, tibia abatnia. Tagaro, pipa the dim media rega, biore, nyamabi, si singo nasing yara pibarishi. A goosala be, si may dawin you total day, shanta in la baba, a sisigo, nasima, kmia. มันคุณภาพพี่น้องคนมือในกันเสียงตัวเตยสองคนมีกระเดียมอยู่ค่ะเนาะมันในวันที่13เดือนออกตุลาคมที่เพศสองไปสิบเอ็ดละนี่ปีเตยสองฝักไว้สิบเอ็ดนี่เลื่อนสิบเอ็ดลองแปดคำมันสุกห้องก๋วยเซิงอาราฟีเตะขับหมายก๋วยเซิงฝ่ายใต้อยู่อ๋อใจพ่อหงในมีข่าวทางคลองค่ะโอเคนั่งยี่ห้อมไม่ต้องปังลงลายมือเอ็นซีเอคอปติมสองปีในสิบดีในวิดีโอดีจะเห็นปังแก้วผู้นำซึมยิบกองกลางเจอลงลายมือแปดซึมเจอไปลงลายมือเจอในกอดเด็กเข้าห้องจอมฝนตกแห้งแลลอยก่นเต็งโคโคตาซังนั่งยังหอมแต่ข่าวตั้งเก่งจุงอันตั้งคาเลอ๋อค่ะวันอาทิตย์วันที่10พฤศจิกายนแมนเลิน11ลอง10คำย้ำ6คำ6ม่วงนั้นสังฆาเจ้าลูกน้องปองปายดังตะกาศรัทธาเตยุกขับตัวเจ้าตนคู่ลงอาเซียเจ้าก้อนวัดธรรมเดียเว้งเก่งตุงสร้างเกี่ยวเผาไพ่ติดถัดพระเก่าสู่จะเว้งเก่งตุงจึงได้ปลดออกคงถ้ากาศท่านเนื้อถึงได้แหล่ดังหนอกเมืองหินจำหมื่นมาขวมหลุดด้านไวสาสังฆาเจ้าสี่ปากโดนไปเตยอดตัวเข้ามาห่มเจ้าโดนคู่ลงอาเซียอภิทัศมหารัฐกูรูไล่ข้อโซนหมักหักข้ามกว่าดิวัดวิหารตึกสอนนิธมอดียาเว้งเก่งตุงจึงได้ปลดออกคงเมื่อวันที่11เดือนกรกฎาคมปีคริสต์2517ย่ำกลางคำเจ็ดมงพ้องอายุเจ้าไล่เก่า11วาสาไล่เจ็ดสิบวาสาวันที่12ในคอมดีเปิดด้วยรองงําเหยียนเจเมือง GMCS ตะเทศปางกุมโหหุบเหลือนตีลุ้ม GMCS เปียงโคลําตีปางกุมนั้นฝ่ายของเสียวขึ้นเสือในตับซึกซึ่งได้ RCS SSSA ทุกย้อนเฮือป่วยปันก้นซึกอันซึกลงวังซึ่งมันติ่งย้ําในเจเวียงเมืองเปียงซึ่งได้ปลดออกคงฝ่ายนึงก็วันที่13ในก้นซึกของลงวังซึ่งมันอันเลียนปลายเสียฝ่ายของเสียวขึ้นซึ่งได้ตับซึกซึ่งได้ตีไว้นั้นก็ที่เฮ็ดปางซับแจงข่าว10หมอบันถึงมือฝ่ายซึกลงวังซึ่งมันกว่าว่าไหนตั้งแต่วันที่27เดือนสิงหาคมมาก้นเมืองปอกจานปอกเหนือเจวิ้งหมู่เจจึงได้ปวดห้องออนกันจับตั้งเปลี่ยนหนาวใครเลือดออกเมื่อเข้าตั้งสองวงก้นมายอดหยาดีห้องหยาเว้งหมู่เจมีกว่า90ปลายวันไหนใจเมียนก้นหนุ่มได้ใจเว้งหมู่เจลาดว่ากำน้ำก้นเปลี่ยนใครเลือดออกในเป็นเส้นอายุเช้าปีขึ้นเหนือลูกอ่อนก่อป้าวันไหนไว้เกี่ยวกับลองตั้งเปลี่ยนนาวไข้เลือดออกในเสมอยาตกตานั่งเกียงหนุ่มพ้องห้องหยาก้นเมืองเซเว่นเกซีหลาดในหนังไหนไข้เลือดออกในเป็นกอเปอร์มงแนงแตงกี้ค่ะแตงกี้ในซื้อมันทำเป็นแฟลกหรือไวรัสอันเป็นห้องวันนั้นค่ะยุ่งอันต่อมงแนงมันแต่เป็นซื้อเอดิสอีจิตได้ไหมคะเพราะว่ายุ่งในเอดิสอีจิตได้ในอันจับไวรัสแตงกี้ไว้นั่นเองมาคบก้นมาจุดเลือดก้นในซึ่งก้นเขาก็สังจับตั้งเป็นน้ำไข้เลือดออกแตงกี้ในค่ะลายแรกเป็นสังห้องว่าเราให้เลือดออกในเป็นก็ยุ่งครบในค่ะก็ยุ่งอันนี้แดงกี้ไวรัสในครบโกนยาวในอยู่แทงบอของวันดอกเจ็ดวันในตีเป็นม้าเหนาใครอยู่ค่ะทั้งว่าตั้งเป็นในห้องแห้งในจึงจะเป็นจึงหรือมาในคุณนำแจกเลือดแล้วก็หักออกเลือด
ภายน้อยภายลงป้าเลือดเดลำมันหาลำทุกๆตัวนั้นก็เข้าเข้าสุดๆแล้วก็ซับซับตัวนั้นค่ะแล้วก็จะเป็นต้องเซฟค่ะภาคต้นอันขาดเลยอันนาเรื่องที่ได้อย่างนั้นใช้ยงเลือดอ่อนเข้าค่ะในเตะเตะเลยมือเลือดตาหนังในจะเป็นมาห้อยเลือดกันเป็นซุ่มเป็นซุ่มไว้นั่นค่ะหนังหือย่อกาดตั้งเป็นไข้เลือดออกเตรียมแพ้เหลืองนั่นเตะมอยาสืบลาดแทงว่าอย่าเฮามีน้ำกุ้มขังอันเดจ้างเฮ็ดเธอยุ่งไข่ยุ่งแพ้จ้างต่อตั้งเป็นแพ้ว่าไหนหมายจองวันลงลายมือกึดตึกตัวเมืองแอนซีครอบเต็ม2ปีในเสลงวังซึมันที่ในปีต่อติดสัตเฮ็ดปังเกี่ยวในวันที่15เตมาในซึมยิบกองกลางเจ้าคือจะลงลายมือ8ซุ้มในซื้อไปลงลายมือจะในก่อติเข้าโฮมจอมจัดซึมรวมฝากก็ยังติมาเข้าโฮมฝ่ายหนึ่งซุ้มลงลายมือกึดตึกตั้งซุ้มหลวงบองซึงก็ตีโฮมกันเสออกลิกปืนเผาวันลงลายมือกึดตึกตัวเมืองขอบเต็ม2ปีวันไหนก็พบกองก้นหนุ่มจึงใจ SSY CPC จัดเฮ็ดปังฝึกลำนำกัดก้นหนุ่มผู้อันโหเสี้ยนหุ่นมาและมอซ้อนเข้าตั้ง3เดือนเยาวตุลิงามจัดเฮ็ดปังลงปังซ้อนตีลุ่มก้นหนุ่มเงางุ่นวันให้เจวิงเกซีจึงได้ประจันไว้ลงปังจัดเฮ็ดวันที่10เดือนออกตุเบอร์มีผู้ใหญ่ก้นหลงและลูกเห็นเข้าโฮม50ปลายปังซ้อนเข้าตั้ง3เดือนในและปุงซ้อนปันเมือหนังปื้นใต้ปันสปันผู้อันโหและป้ายอันโหไปจัดการลุ่มไปจัดปองปังซ้อนลายปุงซ้อนและนำกัดมอซ้อนนี้เจิมจึไหนฝนตกหายใหญ่2วันทับกันในวันที่11เดือนออกตุเบอร์ยามวัน11โมงนั้นลิ้นกุ่นลิ้นปังเตียงใส่โหโขตาซังที่ลิ้นอันกุ่นนั้นเป็นที่ติดหนงเจิกเล็กโขแผนโขตาซังฝ่ายหนึ่งก็ที่ลิ้นกุ่นนั้นเป็นเนื้อวางกับซึกหลวงบองจึงมานอันเปิ้ลโหโขตาซังตอนฝ่ายออกโค้งอิงเนื้อลิ้นกุ่นติซึกหลวงบองจึงมานอันเปิ้ลโขนั้นห้ามลดก้ากว่ามาเข้าดัง2วันที่11ดังวันที่12โคตาสังในเตกอดังเมื่อเฮียงเก่าปาก97เสปึดใจมาเสเมื่อเฮียงเก่าปาก99ดอถึงยามแล้วฝ่ายลงมองซึ่งมองมองล้ำคัดด้วยว่าก้นแอวเยี่ยมตองเตี้ยวเมืองมันปีในเตถึง3ล้านครึ่งเตนำเลอปีกายในเซตาเพราะแตกกันตั้งหลกจุ้มจัดจึงโฮมจุ้มอาเซียนยังไปมีสังใจเกี่ยวแรงโฮเปาจุ้มลำแขกน้องเมืองเมืองไต้ปะตานหลัดว่าแขกน้องเมืองเต็มมาเมืองไต้เมืองมันน้ำอ่ำน้ำในอิงเนื้อการเมืองไต้เมืองมันโหปาก 85% ว่าไหนฝ่ายหนึ่งอ่อนนึกจึงไต้ในย้อนเปิงเงาไล่การเมืองฝั่งตึกสุดเสือเสตีอันหามก้นนอกเมืองกว่าแอวเยี่ยมกว่าตึกมีดังน้ำตากว่าตามาในป่าหลวงมองจึงนกยุ่งในเฮาย้อนเบอร์อนุญาตถึงจันหลวงมองจึงก็มีแลตอนตาเมืองไต้ได้ปีในแขกนอกเมืองเต็มนำเด็กเกะกะหือยังไปจางหูว่าไหนไว้เหลือง12เวียงตนที่ปีในมีจุ้มเต็มเมาแข่งปล่อยห้องไฟเหมียนกลางคำ2ปาก65ลูกป้อยห้องไฟหมิ่นจนที่ในเป็นป้อยอันกึกกับเมืองใต้เวียงหลงเงาซึ่งซึ่งใต้แลคนมาแอวเยี่ยมน้ำตั้งแต่กลางเดือนออกตุเบอร์ในกว่าคันห้องแฮมก็เกี่ยวขึ้นกว่า2ปูนลูกเอาตี 30,000 ขึ้นเป็น 67,000 อันหนึ่งห้องมี 50,000 ก็ขึ้นถึงหิมแสนป้อยปล่อยห้องไฟหมิ่นเวียงจนที่ในจะเจวันที่26เดือนออกตุเบอร์ต่อถึงวันที่3เดือนโนเวมเบอร์สถิติฝั่งห้องไฟหมิ่นเอาไว้ยาวเวียงจนที่ทางเอาฝ่ายใต้ตอนดาววงในชุดเดียวที่ในอ้อสิ่งได้อารับเอเฮาคาสึกปล่อยสิ่งปันว่าอยู่ค่ะอ้อกับในพี่น้องเขาเตเลงยินทอมปองความขอทัศสางคู่เอื้นกายย่างทัศสางอุไขเนงเอาไล่การวันการเมืองวันวันในค่ะอ้อค่ะเหลือในออกตุบาชิพาวันอีเวียงลงนีดีโดเตมีปางคุมลงหมายจองลองคึกๆกันเต็ม2ปีเนี่ยไล่หันตรงปองซึ่งออกปิดบนเผาไว้ค่ะเนาะที่ปางป้อยนั่นเนี่ยซื้ออันเฮ็ดรักฐานสักทีมือลงลายมือคึกๆกันมานั่นเหมือนเชิงจุ้มจัดจึงลุมฟ้า UN จุ้ม EU ย่าวป้าดังถึงเมืองอินเดียเมืองเขตแต่กว่าเช่นนั้นได้หันเขาจะมองไว้เพิ่มค่ะป้าเฉินจังชื่ออันโขช่างลองน้ำหยินมาเสียมหูปึ้งจำจึงลุงเต็งสิ่งในอีกเลยป้าดังตกกระใจหมอกคำย่าวก็อุ่นเย็นทุนเขาเช่นนั้นก็เลยหันติดหมอกไว้หรือนั่นชื่ออันตามตัวตั้งตัวตั้งใจคัดแต่โขช่างลองน้ำหยินมาเหมือนเรื่องผู้ออกมินเขาเช่นนั้นก็เลยหันติดหมอกไว้ค่ะเนาะเดี๋ยวประมาณไปขึ้นลองคึกๆตัวเมืองในอันคมลงลายมือจอมลงฟองถึงมาในอันคมลงลายมือจอมตั้มหล่อมาในซึ่งเต้าคือมีอยู่แต่จุ่มก้อยกาซึ่งเต้าคือเนี่ยกองลูกขึ้นในทั้งหมดก็เอาเชนนันวาติดมีอยู่หลอกเท้าเท้าเอ็ดจุ่มจะในค่ะเนาะนั่นหนึ่งนั้นอันลงลายมือคึกๆได้มีอยู่แต่จุ่มก้อยคือประเด็นลงลายมือคึกๆเหมือนเดิมพี่น้องว่าเมืองลา SSP เอาเต็มขึ้นในก่อนซ้ำเต็มที่บอกป้าอยู่เนี่ยเลยว่าเงาลายได้ดีอยู่หันถึงว่าหนังสือตีเป็นมา all inclusive เป็นก่อคัดใจอยู่แล้วก็เป็นมุมหันจังนั้นค่ะเนาะก้อยก็การก่อสร้างลองน้ำเย็นสังคึกอันนี้สองวันจะมีบางคืบหน้ามากกระถือในข้าวตั้งสองปีเต็มมาแน่นอกเสียจุ้มอันลงลายมือยาวแบบจุ้มอ่ำหันตื้อหรือมาทางเสียจุ้มในก่อเฮ็ดเถอะ
คนเมืองเจออันเปิดด้วยลองทำยีนันอันเป็นปวดใจค่ะนะครับว่าหันใจที่ในก็สังเลยมันมีลองคืบนามาคาลาเนี่ยก็ดีมาสักด้วยเด้อหนึ่งในก็เปื่อไปมีตามมุงอันเหมือนกันวันหนึ่งเขาตักสีอะไรงับยีนขึ้นใหญ่เที่ยวก็วันหนึ่งเขากระตักสีอะไรผมสร้างเมืองผมถึงจึงสั่งไม่อันวันนั้นสองคอแน่ตักสีอะไรเป็นตามมุงอันเดียวกันดังเขาคาสีจังตัวเลยยังอันมันในเขาคาได้ถ้าทันหนังนั้นกันเนาะคือการตามเมืองหยองจู่เมืองผมจุ่มเขาในซ้ำเอาลองงับยีนเบิ่งเร็วไวกว่าตั้งหน้าสมบัติไรเรื่องพอดีสองสติเลยมีเพียงลองก่อสร้างเมืองผมถึงจึงสั่งอันวันนั้นก็ต้องเป็นการดำรงลงไว้อันนี้อันเปลี่ยนเปิดฉากจุ่มเจ้าคือเลยทั้งเมืองโฮมถึงกระตุ้นก็เพราะฉะไหนหนึ่งจะตีเลยก่อสร้างรองน้ำเย็นตั้งไรมีรองน้ำเย็นสองตั้งไรก่อสร้างไรเมืองโฮมถึงตื่นจังอันวันนี้ตีเลยนี้ตามมุงสองอันผมบวนกันไว้มดหรือนั่นทำตีเลยมีแทงคอมมักจะเข้ายามมอกปีแล้วสองเหงไกวเท้าผ่านเนี่ยสองเหงไกวหาซีพื้นสองเหงไกวสามซีพื้นสี่ซีพื้นเมื่อแล้วเขาตักสีเทินน้ำเย็นไรอันวันนั้นสองปลาสามไผ่ตีเลยโฮมกันเห็นมักจัดไว้ตกลงกันไว้นั่นสั่งตีให้เธอพอเมืองเขาที่ตั้งดูลมเปิดฟ้าสีเย้าทีมีลองมุงมองตัวจ่าทีจอยแถมโขสังลองก็มีนั่นกันเนาะทีในก็เข้ามาเรียนด้วยผู้อ่อนหูการเมืองซุ้มเหลือขึ้นมาก่อเย้าอำมาซุ้มสังทีอำมาซุ้มนกยุงอำมาซุ้มเจ้าขึ้นเหลือมาเป็นลงปองซึ่งคมมือกันเหขอสั่งเมืองก่อเย้าตักเลยคิดเครื่องตามมุงอนุวัตทั้งพ่อแม่คนเมืองทั้งเพียงเลยอีกเลยฟ้าทั้งจุ่มลูกขึ้นเขาผมต้องร่วมกันนั่นนักข่าวทั้งหลายปีแล้วเจริญกว่าเจ้าอีกขั้นสั้นหลายอนุวัตนั่นตักปีเลยคิดเหินเติมเต็มเงื่อนดูหมัวด้าการเมืองเข้าหมุนกันเลยซุ้มนั่นเฮ็ดเจ้าซุ้มนั่นเฮ็ดอันวันนั้นก็เห็นเลยมีเนี่ยเขาขาดเองจริงเลยกูเมืองเขาเฮ็ดทางกว่าเช่นนั้นสิอ่อนกันชาทันบุญกันไว้เช่นนั้นกันเนาะหรือนั่นทำอันเอาขาลัดมาวันหนึ่งทีเลยกว่าชอบทีเลยทางลองน้ำเย็นสองทีเลยทางขึ้นเมืองห่มถุงจินจังอันวันนั้นบอกว่าทีเลยกินเสียงแรกไล่เขาไข่เล็กดูหายจังลายจังนาการเมืองสีหมกเรียกีอันวันนั้นกันเนาะทีในกำปองเทศวันหนึ่งเป็นลองน้ำเย็นสองนั่นลองเขาหาดีกันขึ้นรีคอนเซเลชันอันวันนั้นกันเนาะอีอันนี้สองอันนี้ทำเช็ดมือเหลียวกันสั่งตีเปลี่ยนครับก็เพราะว่าสองอันนี้มันลำลองหนังกันเลยอันนึงคือตื้อกับก็ทั้งอันนึงนั่นตักสีเลยต้องยุยุให้ดูจัดสีก็เปลี่ยนเลยทั้งสองอันนี้ตีเลยผมเช็ดมือเหลียวกันคุยกับลายต่างมันเขาเหมือนกันสั่งตีเหมือนคุยเปลี่ยนคือตีตาก็ตียื่นมุมมันสั่งตีเลยกว่าเปลี่ยนไฟเหลียวกันเป้าหมายมันตีเลยเปลี่ยนอันเดียวกันอันว่าพอแม่คนเมืองทั้งสิ่งเลยอยู่เลยป้าทั้งโคนการเมืองอยู่เลยป้าทั้งจำรอมุมมองนั่นเปลี่ยนอีกครั้งเปลี่ยนปืนตามวันเมืองยิ้มเตียงขึ้นอย่างมั่งสูงอันวานั้นสักปีเลยมีเยื่ออันเหมือนกันขบวนท่านในแรงลายตั้งอันเหมือนกันไม้เฮ็ดอันเหมือนกันก็เป้าหมายสักปีเลยเหมือนกันได้สั่งวันหนึ่งมันติดกับครอบทีหอยเหลวกันเสียวเปลี่ยนมาเลยเมืองห่มจึงจึงจังอันจังมังมีขึ้นอย่างเลยทั้งกลางแต่คนเมืองอันวานั้นเขาขาดเลยทัศน์เรื่องนั้นแต่ว่ากำเนิดชุดแรกเพราะเขาขาดที่มังคุเห็นรัฐเนี่ยหนึ่งก็ที่มีลองคืบหน้านั้นทีไรมุ่นไม่ขึ้นเฟรมวอกอันว่าโยกสั่งการเมืองนั่นหรืออันนั้นก็ทีไรมุ่นเมนไล่เห็นไล่สั่งตีเหลือข้าพเจ้าเหลืออันวันนั้นจับไล่ขึ้นจับต่างดีงามสีเย้าเข้าขึ้นกันดีงามสีลงกองซึ่งจับซึ่งมันตั้มรอปาดีเจ้าคือจุ่มยี่กวางกลางลุกขึ้นอีเลยป้าทั้งเอ็นอยู่ป้าเห็นทั้งไผ่สีขาวอีเลยป้าทั้งผมในคนเมืองทั้งหมดทั้งสิ่งเมื่อเราเปลี่ยนใจเหลียวกันมุ่งมองหันถึงตามมุ่งเหมือนกันเย้าทั้งหมดทั้งสิ่งจากเขาขาดตีตั้งมั่งคือเลยตั้งอ่องพี่อันว่าเมืองห่มถุงจินจังนั้นยาวในนั้นก็ทันในทีขอเรียกไปความบินในกันเนาะมาถึงกันทุกพ่อค้าโอเคยินดีครับคุณแต่ยังค่ะข้ามาปล่อยเสียงไฟใต้ตะระวุในโซเชียลดีในออใส่พงดังขาวนางยี่หอมหอมจมปีน้องคนเมืองใต้ที่ห้าถ่อมเสียงใต้อาราฟีวันสุขวงนาเทียงอยู่เขาอยู่ลีกัดเย็นห้ามเขียนหายังสีกัมมาถึงค่ะเสียงใต้ลาบาตาสิเซเนเบดีกันนี่มันแน่ด้วยอาราฟีลุลันเดอาชาตาสิเซเนโกยันนาปยาสิกเนาะก็ได้เช่นนี้มิงลาชีวีเปลี่ยนเกณฑ์เนี่ยมันเข้มขึ้นไปเลยลูกอาร์เอฟไฟนอลตัวนู้นตานี่ก็สมองกางตั้งไล่ไปเลยสิYou have been listening to Radio Free Asia. This is Radio Free Asia.